तो देखिए, मैं काम चल रहा है प्रशासन में घूमने के लिए और सीएम कहाँ पे वो टाइगर निकलता है, वहाँ पे भी जाएंगे हम। बहुत मजा आने वाला है। जैसे लोग जा रहे हैं। और आज है हम, ये है मुरलीधर, देखो। बहुत मजा आने वाला है आज भी घूमने के लिए। आज सीएम बहुत खुश है। आज हम सिंगीमाली जा रहे हैं। सिंगीमाली, कलाहांडी का स्विट्जरलैंड बोलते हैं उसको। देखते हैं कैसे स्विट्जरलैंड है, हम आपको दिखाने वाले हैं पूरा ए टू Z। Friend, हम घूमते घूमते रामपुर का ये पूरा बहुत बड़ा पहाड़ आ चुके हैं। देखो, ये कितना बड़ा पहाड़ है। और ये सब सेल्फी लेते हुए, और मेरा बाल तो जैसा हो गया, पूरा खड़े हो गया है पूरा। देखो क्या व्यू है। और ये मलिक है। ये ट्रैवलिंग का बादशाह हूँ हम। ରାସ୍ତା ପହଞ୍ଚି ଯାଇଥିଲୁ, ପୁରା ଗାଁ ଭିତରେ ପହଞ୍ଚି ଯାଇଥିଲୁ। ଫିର୍ ଏବେ ଯାଉଛୁ ପଛରେ କିନା। ଟ୍ରାଭେଲିଂ ଗୋଟେ ପୁରା ମଜା ଆଏ ପୁରା ଫୁଲ୍। ଏଟା ରାସ୍ତା ପହଞ୍ଚି ଯାଇଛୁ, ନେଟୱାର୍କ ବି ନା ବଟେ। रास्ता भूल गए हैं दोस्तों इसको। अभी ये पिंकू और सुकांत मलिक इधर फिर से ले रहे थे इधर, फिर आ इधर जाएंगे। 15 किलोमीटर होगा ना भैया? ଓକେ, thank you ଭାଇଆ, thank you. ଆଉ 8 କିଲୋମିଟର ଅଛେ ପୁରା ଆମର୍ ସିଜିମାଲି, ଆମେ ଚାଲନୁ। ଆପଣମାନକେ ଦେଖେଇ ଦେଖେଇ ନେବି ପୁରା ସିଜିମାଲି ରାସ୍ତା, ଏଇଟା 8 କିଲୋମିଟର। ଶାଗବାରୀ ଅଛେ, ଏଇଟା ଲେଫ୍ଟ ଯିବା ରାସ୍ତା ପୁରା। ଦେଖ, କେନ୍ତା ରାସ୍ତା ମସ୍ତ ହେଇଛେ। हम जा रहे हैं फाइव लोग, पांच लोग। କାଦୋ ଅଛେ, ଚଲବା। ରାସ୍ତା ଅଛେ ସିଜିମାଲି 8 କିଲୋମିଟର। ବଢ଼ିଆ ଆମେ ଦେଖମା ଆମର କଳାହାଣ୍ଡିର ସୁଇଜରଲ୍ୟାଣ୍ଡ କେନ୍ତା ଅଛେ ଯେ ଆମେ ପୁରା ଯାଉଛୁଁ। ୱାଓ, ବ୍ୟୁଟିଫୁଲ ରାସ୍ତା ପୁରା, ରାସ୍ତା ପୁରା ଖତରନାକ ଅଛେ ନା ପହିଲେ ପୁରା। ଆମେ ବି ଆମର ସେଆଡ଼େ ଆମେ ଯେତେ ଗୋଟେ ଗୋଟେ ଟ୍ରି ଲଗେଇକିନା ଗଛ ଲଗାଲେ, ହଁ ବି ଆମର ଥଣ୍ଡା ହେଇଯିବା। ସବୁବେଳେ ଲଗାବାକେ ପଡ଼ବା, ଲଗାବାକେ ପଡ଼ବା ଗଛ ମାନେ। ପୁରା ଖାଲି ଗଛ, ଥଣ୍ଡା ଲାଗୁଛେ ପୁରା ଏଇ ଏରିଆ। ଶ୍ୟାମ, କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ, ବହୁତ ଥଣ୍ଡା ବି ଲାଗୁଛେ। ଆର୍ ଇ ଏରିଆକେ ଆକ୍ଚୁଆଲି ଆପଣମାନେ ବି ଦିନେ ବୁଲି ଆସନ୍, ଆର୍ ବହୁତ ମଜା ଲାଗବା, ଏନ୍ଜୟ କରିପାରବେ। ରାସ୍ତା ପୁରା ଏ ଗଜବ ଅଛେ, ଦେଖ ପୁରା ରାସ୍ତା ପୁରା। ହଁ, ଫୁଲ୍, ତରା ତରା ନା ଫୁଲ୍ ବି ଅଛେ, ଦେଖ, ପୁରା ସିନ୍ ତ ପୁରା ଖତରନାକ ନା। କଞ୍ଚା ରାସ୍ତା ଏବେ ଆସଲା। ଦେଖ, କେନ୍ତା ବସବାସ କରୁଛ, ବସବାସ କରବା ଜାଗା ମାନେ ଦେଖ। ଘର୍ ମାନେ ଛୋଟିଆ ଛୋଟିଆ। ଦେଖ, ଏଇଟା ବସବାସ କେନ୍ତା କରୁଛନ୍ ପୁରା। ଘର୍ ମାନେ ଦେଖ, ଛୋଟ ଛୋଟ। ହଁ, ତ ବାରମ୍ବାର, ବାରମ୍ବାର ରାସ୍ତା ବଣି ଯାଉଛନ୍ ଏଇଟା, କେନ୍ ବାଟେ ଯିବାଟା ଏଇଟା। ଆମର୍ ଦଲ୍ ଦୁଇଟା ପଲେଇ ଗନ ହେ ବାଟେ। ଦେଖ, କେନ୍ ବଡ଼ ପଶି ଯାଇଛନ୍ ଏଇଟା ପୁରା। ପୁରା ଭିଉ ବୋଇଲେ ଖତରନାକ ଭିଉ ମାନେ। ଆମେ ଅଛୁ ସିଜିମାଲିରେ। ସିଜିମାଲି, ସିଜିମାଲି। ଦୁଇଟା ତ ପୁରା। ଖାଲି ଆମର୍ ଶ୍ୟାମକେ କେନ ଧାରଣା ହଉଛେ। କେନ କାଁଟା ହଉଛେ ସେଟା ଦିଶୁଛେ ଖାଲି। ୱାଓ, ଆମେ ସେ ଯେନ୍ ମାନେ ଯାଉଥିଲୁ, ତାର୍ ତଲେ ଇ ଭିଉ ମାନେ ଅଛେ ଦେଖ। ଫେର୍ ଉପରେ କେନ୍ତା ଥିବା ଦେଖ। ରାସ୍ତା ବି ଖତରନାକ ଅଛେ, ଦେଖୁଛ ତ, ପୁରା ଚଢୁଛୁଁ ପୁରା। ଉପରେ ଟିକେ ଚଘି ଦେଖ, ଟିକେ ଉପରେ। ହେ ଦେଖୁଛ ତ ପୁରା, ନେଇ କହନା ଭିଉ ମାନେ, ହେଁ? ଦେଖୁଛ, ଖତରନାକ ଭିଉ। ମାଲି ରାସ୍ତା ମା ଯାଉଛୁଁ, ଶ୍ୟାମ ଆର୍ ମୁଇଁ ରାସ୍ତା ପରେ ମସ୍ତ। ଶ୍ୟାମ, କେନ୍ତା ଅଛେ? Wow, so beautiful. ଦାଦା, ସିଜିମାଲି ବାଟେ ଯିବା କେଁ? କେତେ ଦୂର ପଡ଼ବା? ଏ ବାଟେ ତ? ଇଆଡ଼େ? ହଁ, ହଁ, ହଁ। सागबरी आ चुका है अभी। क्या बोला? सो ब्यूटीफुल सीन देखो, वाओ। ये सामने देखने से क्या अच्छा लगता है यार। और हमारे साथी पीछे रह गए हैं। देखो क्या सीनरी है। ପୁରା ଭିଉ ବୋଇଲେ ଖତରନାକ ଭିଉ ମାନେ ନା। ଆମେ ଅଛୁ ଇଟା ତିଜମାଲିରେ। ସିଜିମାଲି, ସିଜିମାଲି। ଆର୍ ଯେନ୍ ଆମେ ଦେଖେବୁ, ଆମେ ଯେନ୍ ଦେଖୁଛ ତ ପୁରା। ପ୍ରୋଟେଷ୍ଟ ଖାଲି ଦେଖୁଛେ, ଯେନ୍ ପଲିଥିନ୍ ଟା, ଯେନ୍ ହ୍ୱାଇଟ୍ ପଲିଥିନ୍ ଟା ଯେନ୍ ଦେଖୁଛେ, ସେଟା ଖାଲି ଆମର ଶ୍ୟାମକେ କେନ ଧାରଣା ହଉଛେ, କେନ କାଁଟା ହଉଛେ, ସେଟା ଦିଶୁଛେ ଖାଲି। ଆଉ ଇଟା ହଉଛେ ତାଙ୍କର ଜୀବନ। ରାସ୍ତା ପୁରା ଏନ୍ତା ଅଛେ, ସିଜିମାଲି ଆସବା ପୁରା ଖତରନାକ ରାସ୍ତା। ଲୋକମାନେ ତ ଆସିକରି ପଲେଇ ଯିବେ ପୁରା ଲାଗୁଛେ ମକେ ଏନ୍ତା। ପୁରା ଦେଖ, ଗାଡ଼ି ପୁରା ଖତରନାକ ରାସ୍ତା। ଉପରେ ପୁରା 2 କିଲୋମିଟର ଅଛି, ହେତାର ଲାଗି ଆମେ ଗାଡ଼ି ଆନୁଛୁ, ଗୋଟେ ଗାଡ଼ି ତଲେ ଅଛେ। ଇଟା ମଲ୍ଲିକ ଆମର ଯଉଛନ୍ ପୁରା। ତ ରାସ୍ତା କିଛି ପୁରା ଭଲ୍ ଜିନିଷ୍ ଦେଖବା ଅଛି ବୋଇଲେ ଟିକେ କଷ୍ଟ କରବାକେ ପଡ଼ବା। ପୁରା ଚଗାନ ଚଘୁଛୁ ଇଟା। ଚଲୋ। ୱାଓ, ଦେଖ, ଥଣ୍ଡା ଲାଗୁଛେ ପୁରା। ଆମେ ବର୍ତ୍ତମାନ ସିଜିମାଲି ଗାଁକେ ବାହାରିଛୁ। ଆଉ ପୁରା ଥଣ୍ଡା ଲାଗୁଛେ ପୁରା। ଏସି ପୁରା ଆପଣମାନେ ଦେଖିପାରୁଥିବେ। ଏସି ପୁରା ଫେଲ୍ ନା ବୋଲଛେ ପୁରା। ସ୍ୱାଧୀନତାର ଦୀର୍ଘ 80 ବର୍ଷ ପରେ ମଧ୍ୟ କଳାହାଣ୍ଡି ଜିଲ୍ଲାରେ ଏମିତି ଗାଁ ମାନେ ସବୁ ଅଛି, ଯେନ୍ତା କି ସରକାରୀ ସୁବିଧା ପହଞ୍ଚି ନାଇଁ ପାରବା। ଆରେ ମୁଇଁ ଏମଏଲଏ ହେଲେ ଜଲ୍ଦି ଜଲ୍ଦି କରିଦେବି। ଏମିତି ଗୋଟେ ଜାଗାକେ ଆସବାର ଆମର ଗୋଟେ ସ୍ୱପ୍ନ ଥିଲା। ଆମେ ସୁନୀଲ ମଲ୍ଲିକ ଆଉ ମୁଇଁ ବାହାରିଛୁ ଏଇଟା ଧର୍ମଗଡ଼ରୁ। ଦେଖନ୍, ଲୋକମାନେ କେନ୍ତା ପାନିକେ ଗାଧଉଛନ୍। ମତେ ଗୋଟେ ଉହ୍ଲା। ଦେଖ, ପୁରା ସିଜିମାଲି ପୁରା ଖତରନାକ ଅଛେ। ଆମେ ପୁରା ହେ ରାସ୍ତା ନି ଦେଖାଲି କେଁ ମୁଇଁ, ତମକେ ଏଡିଟ୍ କରି କରି ଛାଡ଼ବି ନା ବ୍ଲଗ୍ ନେ। ହଁ। ଯେ ହେ ଖତରନାକ ରାସ୍ତା ଅଛେ ଦେଖ। ଆଜ ପୁରା ଏସି ପୁରା ଲାଗୁଛେ, ଯେନ୍ତା କି ଏସି ବ୍ୟାଙ୍କରେ ନି ପଶି ଦେଖ, ହେନ୍ତା ପୁରା ଲାଗୁଛେ ନା। ପୁରା ଏସି ପୁରା ଫୁଲ୍। ଏଟା କଣ ସିଜିମାଲି। ଏଟା ଯେ ଡରା ନି କର, ବାଘ ବି ନିକଲି ଯିବା କେତେଲେ ଏ ବାଟେ। ପୁରା ମସ୍ତ ଦେଖ ପୁରା। ଇ ଭଳିଆ ଜାଗା ମାନକେ ନିହାତି ଆମର ଲୋକମାନେ ଆଇବା କଥା ହେଲା। ଜାଣବାର କଥା, ଜାଣବାର କଥା। ମାତର ଲୋକମାନେ ନି ଆସନ୍ ନା, ହେ ବାଟୁନ ତ ପଲେଇ ଯିବ ନା, ରାସ୍ତା ନି ବୋଲି କରି। ଦେଖ, ଏ ପୁରା ଆମେ ହେ ଉପରେ ସେ ମୁଁ କରି। ସିଜିମାଲି ଗାଁ ଷ୍ଟାର୍ଟ ହେଲା, ସ୍କୁଲ ଇଟା। ଇଟା ମାଲିପଦର। ପୁରା ଗାଁ ପଲେଇ ଆଇଲା। 25 ସେଞ୍ଚୁରୀରେ କେନ୍ତା ସ୍କୁଲ ଅଛି। ଦେଖ, ଇଟା ହେଲା ସ୍ୱାଧୀନ ଇଟା ଆମର। ସ୍ୱାଧୀନ। ଦେଖ, ଏଇଠି କିଟା ମାନେ ଦେଖ। ବର୍ତ୍ତମାନ ଆମେ ସିଜିମାଲି ଗାଁରେ ପହଞ୍ଚି ଯାଇଛୁ। ଦେଖୁନ୍ ଗାଁର ପରିବେଶ କେନ୍ତା। ମଜା ଲାଗୁଛେ। ଇ ଘର ମତେ ଦେଖୁଛୁ ନା, ଭଲ ଲାଗୁଛେ ନା? ହଁ, ଘର ମତେ। ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରପୁର ଏ ଗାଁଟା, କିନ୍ତୁ କୁକୁର ମାନେ କେନ୍ତା ଘର ଘର କେ ବୁଲୁଛେ। ପୁରା ରାସ୍ତା ମାନେ କେନ୍ତା ଛେଲି ଡରି ଗଲା ଯେ। ନାଇଁ, ନାଇଁ। ସରକାର ସୁବିଧା ପହଞ୍ଚି ନି ପାରବାର ଇ ଗାଁ। ଗାଁ ନେ। ଦେଖ, ରାସ୍ତା ଖତରନାକ ଅଛେ। ଇଏ ଦେଖ, ରାସ୍ତା ଆମର ମଲିକ ଭାଇ ଅଛେ ବୋଲି କରି ମଚୁଛନ୍। ର, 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 ଚକା ନି ଚକା ରେ ବୁଆ। କିଛି ଅସୁବିଧା ନାଇଁ। ଦୋସ୍ତ, ଫାଇନାଲି ଆମେ ସିଜିମାଲି ପହଞ୍ଚି ଗନୁ। ସିଜିମାଲି ଗଲେ କାଣା ଖାଲି ବଢ଼ିଆ ଅଛେ, ପାହାଡ଼ ଅଛେ, ପୁରା ଭିଉ ଖତରନାକ ଅଛେ। ୱାଓ, ଦେଖ। ଖାଲି ପୁରା। ये है सिजीमाली दोस्तों, पूरा देखो। ଇଟା କଳାହାଣ୍ଡି, ଇକାନେ ରାୟଗଡ଼ା ଡିଷ୍ଟ୍ରିକ୍ଟ। ପାନି ପିଇବା ଲାଗି ଅସୁବିଧା ହେଇଛେ କେଁ? ପାନି ପିଇବାକୁ ଅସୁବିଧା ହେଇଛେ। ଅସୁବିଧା, ଖାଇବା ଲାଗି ଅସୁବିଧା। ହଁ, ଖାଇବା ଲାଗି। ଏ ବାଟେ କିଏ MLA ଫେମେଲେ ମନ୍ତ୍ରୀ ମାନେ ନି ଦେଖବାର୍, ନି ଆସବାର୍? ନାଇଁ। ଏବେ ସେ ବହୁତ ପୁରୁଣା ହଉଛେ କେଁ? ହଁ ଆଜ୍ଞା। ସେ ବଡ଼ ସାଇଡ୍ କାଁଟା କାଜେ ଆସୁଛନ୍ ନାଇଁ କେଁ? ହଁ ଆଜ୍ଞା। ଏ ଭୋଟର ବେଲେ ଆସନ୍ କି ନି ମନ୍ତ୍ରୀ ମାନେ? ଆସୁଛନ୍ ଆଜ୍ଞା। ଭୋଟ କେନ ଦେସନ୍ ଆପଣ? ଆପଣ ସକେତ ଆଜ୍ଞା। ଏ ସିଜିମାଲିରେ ଏକା? ନାଇଁ, ଗାଁ ସଙ୍ଗେ ଆମର। ସେ ସ୍କୁଲ ଗୁଟେ ଅଛି ଯେ। ହଏ, ହଏ। ହଁ, ସେନ ଅଛନ୍। ହଏ। ଯେ ଆସଲେ କହବ, ଇଥର ଆମର ପାନି ଦରକାର, ଇ ଲଗେ ପାନି ପିଇବା କେ ନି ମିଲବା, ଖାଇବା କେ ନି ମିଲବା ବୋଲିକରି କହେସ। ହଏ, ହଏ। ପଢ଼ସ କି ନି? କେନ୍ କ୍ଲାସ୍ ପଢ଼ସ? କେନ୍ କ୍ଲାସ୍ ପଢ଼ସ? 2 କ୍ଲାସ୍ ପଢ଼ସ? ପଢ଼ବ, ହଁ, ପଢ଼, ହଁ। ଇନ ପଢ଼। ଆମେ ହେଲା କର୍ଲାପଡ଼, ଇଟା ହେଲା ସିଜିମାଲି ଗାଁରେ ଅଛୁଁ, ଯେନ୍ ଛୋଟ୍ ଗାଁ ଅଛେ। ଇଟା ପାନି ପିଇବାକେ ବି ନି ମିଲେ, ଝରଣାନୁ ପାନି ପିଇସନ୍, ଆର୍ ବର୍ଷା ହେଇଗଲା। ହଁ, ଇଟା ଗୋଟେ ଜାଗାରେ ଆମେ ପୁରା ଲୁକିଛୁଁ ଘର୍ ନେ, ପୁରା ଫୁଲ୍ ମଜା। ଅଛୁଁ ଏବେ ପୁରା। ଆରୁ ପୁରା ବର୍ଷା ହେଇଛେ, ପୁରା ପାହାଡ଼ ନେ ଅଛୁଁ, ପୁରା ଆମେ ଫସି ଯାଇଥିଲୁ ନା, ଜଲଦି ଭଲସେ ପଲେଇ ଆସିଲୁ, ସିଜି ଯାଇଥିଲୁ। ଆରୁ ନି କହନା, ଏଇଟା ପୁରା ସବୁ ଭିଜି ଗଲୁ ବର୍ଷା ନେ। ଏମର କିଏ ବି ରେନିକୋଟ, ରେନିକୋଟ ଧରିଛେ, ମୋର ଶୁଖା ପେଣ୍ଟ ହାବେ ଧରିଛେ, ପିନ୍ଧବି ଆର୍ ଯିବି ପରେ। ଆର୍ ବହୁତ ମଜା ଲାଗଲା ପୁରା। ଆର୍ ଭାଇ ମାନେ ଭବାନୀପାଟଣା ଆଇଛନ୍ ପୁରା, କେନ୍ତା ଲାଗଲା ଭାଇ ମାନେ? My name is... Hello guys. Selfie, selfie ଗୋଟେ ନିଅ, ସେଲଫି ଗୋଟେ, ସେଲଫି। ତ ବହୁତ ଟ୍ରାଭେଲିଂ କର, ପୁରା ଏନ୍ଜୟ କର, ପଇସା ସବ ମିଲବା, ସବୁବେଲେ ମିଲବା, ମାତ୍ର ଟ୍ରାଭେଲିଂ ନାଇଁ ମିଲେ ହେଲା। ତମେ ଯେତେବେଲେ ବିହା ହେଲା ନା, ବିହା ହେଲା, ତମର ମ୍ୟାଚ୍ ଧରି କରି ରଖିଥିବା, ତମେ ବୁଲି ନି ପାର ହେଲା। ଏବେ ଖାଲି ବୁଲ, ପୁରା ଫୁଲ୍ ଟ୍ରାଭେଲିଂ କର।